ଏବେ କାହିଁକି ଖଣ୍ଡ ପ୍ରଳୟ ଚାଲିଛି। ଦୁର୍ଯ୍ୟୋଧନ ଏବେ ସବୁ ଖଣ୍ଡ ପ୍ରଳୟ ଚାଲିଛି, ସବୁ ଅସ୍ତ୍ରଶସ୍ତ୍ର ସୁସଜ୍ଜିତ ହବ ହେଲା। କିନ୍ତୁ ଅସ୍ତ୍ରଶସ୍ତ୍ର ସୁସଜ୍ଜିତ ହେଇକି ଧନ ଏଇ 6 ମାସ ବିତିଯିବ। 6 ମାସ ପରେ ତାପରେ ଗୋଟା ଲହର ଚାଲିବ। ତାପରେ ସବୁ ଗୋଟେ ଦେଶ ଯୁଗ୍ମ ଦେଶ ହେଇଯିବ, ମାନେ ମିଶିଯିବେ। ଯେମିତି ରୁଷିଆ କରି ସିଏ ମିଶିଯାଇ ଗୋଟିଏ ରହିବ। ଏବେ ବି ଇରାକ ମିଶିବ ବୋଲିକି ଆଜି ଗୋଟା ଇଏ ଦେଇଛି। ଆମେରିକା ତ ଯୋଉ ପାକିସ୍ତାନ ଇରାକ ମିଳିସାରିଛି। ଆଉ ଶୁଣନ୍ତୁ, 13 ଟୋପିଆ ବା କରିବେ ମେଳି। 13 ଟୋପିଆ ମାନେ 13ଟା ଦେଶ ମୁସଲମାନ ଟୋପି ଯାକ ସବୁ ଯାକ ମେଳି ହେଇଯିବେ। ସିଏ ଧନ ଶୁଣନ୍ତୁ ତ ଇସାରେ ମୁସଲମାନ ବର୍ତ୍ତମାନ ହିନ୍ଦୁ ଗୁରୁ ମାନେ ଶାସନ କରିଥିଲେ। ଆଗକୁ ଧନ 13 ଟୋପିଆ ହଉଛି 13 ଯୋଉ ଟୋପି ପିନ୍ଧିଥିବେ 13ଟା ଦେଶ, ସେମାନେ ମେଳ ହେଇଯିବେ। ମେଳ ହେଇକି ଶାସନ କରିବା ପାଇଁ ଚେଷ୍ଟା କରିବେ ହେଲା। ତା ଭିତରେ ଗୁପ୍ତଚର, ସେମାନେ ବହୁତ ବଡ ଚୋର ହେଲା, ବଡ ଚୋର। ସେମାନେ ସବୁ ଅସ୍ତ୍ରଶସ୍ତ୍ର ସବୁ ବହନ କରି ନେବେ ହେଲା। ଭୟାନକ ଯୁଦ୍ଧର ତିଆରି କରିବେ ହେଲା। ସେଥିପାଇଁ ତାଙ୍କରି ଦେଶରେ ପେଟ୍ରୋଲ ଅଛି ପ୍ରାୟ, ତାଙ୍କ ଦେଶରେ ପେଟ୍ରୋଲ ଅଛି। ସେଇ ପେଟ୍ରୋଲ ବି ଆମ ସବୁ ଯନ୍ତ୍ର ଚାଲିବ। ସେଠି ଯନ୍ତ୍ର ଶକ୍ତି ସେ ଅକାମୀ କରିଦେବେ, ଦେବେନି ହେଲା। ସିଏ ତାଙ୍କ ପାଇଁ ବର୍ତ୍ତମାନ ସିଏ ତିଆରି କରିଛନ୍ତି ଧନ। ତମେ କିଛି ଦିନ ତାଙ୍କ ଉପରେ ଶାସନ କଲ, ଯେତେବେଳେ ତମ ଉପରେ ଶାସନ କେମିତି କରିବେ? ତମେ ଆଜି ଯଦି ଦୁନିଆରେ ଅଛ, ପାପୀ ମାନେ ତମକୁ ଧନ କଣ କରିଛନ୍ତି? ପାପୀ ମାନେ ତମକୁ ହଇରାଣ କରୁଛନ୍ତି, ଶୋଧୁଛନ୍ତି, ଗାଳି ଦଉଛନ୍ତି। ପ୍ରଭୁ କାହିଁ ଶାନ୍ତ ହଉନାହାନ୍ତି, ଏମିତି ପରିବାର ଏମିତି ହୋ ହାଲା କାହିଁ ରହୁଛି? କିନ୍ତୁ ତମେ କଣ କରୁଛ? ଭକ୍ତ ହେଇକି ପ୍ରଭୁ ଆମକୁ ଟିକେ ରକ୍ଷା କର, ଶାନ୍ତି ଟିକେ ଦିଅ। ମୁଁ ଆମକୁ ଡାକୁଛି ପ୍ରଭୁ, ଆପଣ କର୍ଣ୍ଣ ହେଲା ବଧିର ପ୍ରଭୁ, ଆମକୁ ଟିକେ ପ୍ରଭୁ ଦର୍ଶନ ଦିଅ। ଚାହୁଁଛ ନା ଚାହୁଁନ? କିନ୍ତୁ ତମେ ଆଜି ଭିକାରୀ ହେଇଛ କାହା ପାଇଁ? ଜଣକୁ ସ୍ୱାମୀ ଚରିତ କରିଛ। ତମେ ଯୋଉନ ଜାଗ୍ରତ ହବ, ତମେ ହଉଛ 13 ଟୋପିଆ। ତମେ ହବ 13 ଟୋପିଆ ହବ। ସେ ତ ଦେଶର ପ୍ରକୃତି ହେଲା 13 ଟୋପିଆ, ତାଙ୍କୁ ଶାସନ କରି ଆଇଲ। ସିଏ କଣ ଶାସନ କରିବେ? ଆମେରିକା ତ ଧନ ରହିବନି। ଆମେରିକା ଯୋଉ ଖଳନାୟକ, ସେ ସମ୍ପୂର୍ଣ୍ଣ ରହିବନି। ତାକୁ ଆଗେ ମୁସଲମାନ କଣ୍ଟ୍ରି ଆଗେ ଖାଇବେ। ସବୁ ଗୁପ୍ତରେ ଧନ ଇଏ କରିବେ ଠିକଣା ତା ସାଙ୍ଗରେ ଧନ। କିନ୍ତୁ ଧାର ଯଦି ତମର ଧାର ଯଦି ରୁଷିଆ ଆସିବ, ରୁଷିଆ ମିତ୍ରତା ଭାବ ଇଏ କରିବ, ଭାରତକୁ ଉଦ୍ଧାର କରିବ। ତମ ଓଡିଶାରେ 13 ଦିନ ନରେଇ ଚାଲିବ, ସବୁ ଭାଁ ଭାଁ ହେଇକି ଚାଲିବ। କ୍ଷେପଣାସ୍ତ୍ର ଘାତୀ, ତମ ଅସ୍ତ୍ରାଗାର ତକାତେ ଏଗୁରା ସବୁ ଭାଁ ଭାଁ ହେଇ ଚାଲିବ। ସନ୍ଧାନକୁ ଗାଳିବେ, କିନ୍ତୁ ଧନ ରୁଷିଆ ଆସି ତମକୁ ଉଦ୍ଧାର କରିବ। ଆଗକୁ ଗୁଳି ମାରି ମାରି ହାତ ଧୈର୍ଯ୍ୟର ମିଲିଟାରୀ ମାନଙ୍କର ଗୁଳି ମାରି ମାରି କେତେ ଦିନ ନରେଇ ଚାଲିବ? 13 ଦିନ ତୁ ନରେଇବୁ ଚାଲ ଦେଖିଆ। 13 ଦିନ କାଲି ତୁ ନରେଇବୁ ଚାଲ ଦେଖିବା। ଜୀବନକୁ ବାଜି ଲଗେଇ ସମସ୍ତେ ଧନ ଆଗକୁ ଧନ। ସେତେବେଳକୁ କଣ ହେଇଥିବ? ଗୋଟେ ଧର୍ମ ପୁରୁଷ ରାଷ୍ଟ୍ରପତି ଥବ। ଧର୍ମ ପୁରୁଷ ରାଷ୍ଟ୍ରପତି ଥବ। ମୁଁ କହିବିନି, କିନ୍ତୁ ତମେ ତା ଛାଁ ଜାଗ ହେଲା। ପାନ ନିଅ ନିଅ ନିଅ। ଯୋଉ 13 ଟୋପିଆ ହବ, 13 ଦିନ ଓଡିଶାରେ ଯୁଦ୍ଧ ହବ। ସେଟା କୋଉ ସ୍ଥାନରେ ହବ? ବିରାଟ ଘାଟୀ ଯୋଉ ଅଛି, ଯୋଉ ଜାଣିଛ ତ ସେଇଟା କଣ କର? ଚୌଦ୍ୱାର ବିରାଟ ଘାଟୀ। ଆଉ କୋଉ ଜାଗାରେ ହବ? ବିରାଟ ଘାଟୀ ବାଲେଶ୍ଵର। ଚାନ୍ଦିପୁର ଯୋଉ କ୍ଷେପଣାସ୍ତ୍ର ଘାଟୀ। ଆଚ୍ଛା ହେଲା। ସୈନ୍ୟ ମାନେ ଆସିବେ ଆକ୍ଚୁଆଲି କୋଉ ବାଟେ? ଆମର ପାରାଦୀପ ବାଟେ କୁହା ହଉଛି। ଆଉ ଅନ୍ୟ ଯୋଉ ଅଛି ଆମର ମାନେ ଅଲିମିଟେଡ ସବୁଆଡେ ଅଛନ୍ତି ହେଲା। ସେନା ମାନେ ଅଲିମିଟେଡ ଅଛନ୍ତି, ଯଦି ନ ପାଉଛି ଗିଲାସେ ଦେଇଦେବି। ସବୁ ଯାକ ସବୁ ସେନା ଆକ୍ଟିଭ ରହିବେ। ସବୁ ସେନା ସ୍ଥଳ ଆକାଶ। କୋରୋନା ଯା ତୁ ତ ଘରେ ଘରେ ରହ, ଯୁଦ୍ଧ ବି ସେଇଆ। ଯୁଦ୍ଧ ବି ସେଇଆ। ସବୁ ହାହାକାର ହବ। ରାତିରେ ଧନ ଲାଇଟ ନେବେ, ଘରେ ଧନ ଭଗବାନଙ୍କୁ ଡାକୁଥବ। ଯେତେବେଳେ ଧନ ତୁଣ୍ଡରେ ଭାଗିବ, ଯେମିତି ରୋଗ ଆଇଲେ ଧନ ଏକ୍ସରେ ଭଗବାନ ମୋ ପୁଅକୁ ବଞ୍ଚା, ପ୍ରଭୁ ଅମୁକ ବଞ୍ଚା, ଭଗବାନଙ୍କୁ ଡାକୁଛ। ଯୁଦ୍ଧ ବି ପରିସ୍ଥିତି ଆଉ ସମସ୍ତେ ସେମିତି। ରାତି ହେଲା କ୍ଷଣି
प्रभु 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 ये भगवान ये निर्विकार तत्व आईला जिते से नाम तमें धन आज पूरे बाहर फोपार गपिकी से नाम देले भगवान जागृत उद्धार करिए सर्व हईबे एकम को डाकिबे नारायण रख से नारायण जहाँ नाम रख रे बाबा नाम रख गुरु नाम समस्ते रखे सेटा भी नहीं नाम रख गुरु नाम आसते से नाम को रख ना ईश्वर डाकिले रही ना धन जगन्नाथ डाकिले रही कि राम डाकिले रही निज नाम को निजे रखिथु रे बाबा जी नाम रखिथु से फल पाऊ। अच्छा से 13 दिन हब हब ओडिसा रे सेति माने सेतलकु रूसिया सहायता करिवो भारत को। अच्छा से जो ओडिसा को तते 13टा कंट्री सहायता करियो 13टा कंट्री पे आसी आक्रमण करी भारत को 13टा तब धन सिया हजन 45टा कंट्री आवे 45 13 जन मिसिकरी तार लीडरशिप नेबे सिया हजन 45टा कंट्री 13टा देश निये 45टा देश मुसलमान हैला से माने अल्लाह हो अकबर कहूना कि गोटे नाद करते ना नहीं कि तमें केटा नाद कर हे राम हे कृष्ण हे जगन्नाथ हे पार्वती हे अमक तमें 12 मिशा ना नहीं कि सत्यता से प्रकृत सत्यर संधान को धरी टोकी पिंधे तमें कौन पिंध तमें कौन पिंध से हिस्सा कहीं ना सत्यर संधान गोटे बाटे जीवा से कहते धन गोटे धन गोटे लोक मरले जीले जार मरले से कौन कबर करती आनंद कौन शोई पकई सेंट फेंट ये पोतती कि आम कौन कर धन कौन कर नहीं पोड़ी पकई कर ना ब्रह्म को दौना पोड़ी पकई चल दही चूड़ा कर चल अमक खर कि आम काले कराले आम ग्रास होगा कि सत्य पूजा करती से धन भौणी की विवाह करती भाई भौणी विवाह से सत्य पूजा कि आम कौन इंडिया पूजा हो आम हूँ तेणुक आम कौन वेद निर्वेद से जाग्रत शक्ति जाग्रत हम सब शासन भार है सत्यर फ्लोटा। अच्छा कुहाई कि विश्व रे सनातन धर्म पर प्रतिष्ठा होतंती भारत सत्य सनातन कल्की राम सत्य सनातन कल्की राम राम जी नाम सत्यर सनातन धर्म हूँ कल्की राम कलंकित नाम को तुम धरीच किंतु सर्वे हो एकाकार वेदर नथिव विचार ऋषिया आसिले धन विश्वगुरु चहल पकई सब जगह ये जो गुरु मान सब कहीदेवे विश्वगुरु महर्षि निजक निजे संयत रखिए क्रोध हिंसा लोभ मोह को दमन करेंगे भातृत्व भाव तैयारी करेंगे निजर धन गांधीगपन को भांगे निजर जोटा कि आमर शिक्षागत योग्यता भेदभाव को भांगे सब भाई भाई परिचय देवे से धन नारायण रक्षा आरंभ करें अरे भयंकर विजय रही 13 दिन धरी ओडिशा माटी भी हम बालेश्वर चांदीपुर विराट घाटी भी हम विराट घाटी कौन कह चौद्वार जो विराट घाटी चौद्वार विराट घाटी कह 4टा द्वार तुम शुण 4टा द्वार विराट घाटी कौन विराट मान 4 द्वार 4 मठ हो आखि कान नाक पाटी तोर विराट घाटी कि अष्टांग अष्ट शिवर न तत्व हो विराट बोली क्या कह निजर रूपटी हूँ विराट तू आखि बुझ दौनु निजर जो देखी दो निजर छवि जो छाया से हूँ विराट घाटी तो देहर अच्छी किंतु प्रकृति तत्व कौन के रूप बनई आगे देखला तू चिन्हबू कौन चिन्ह तो पार्नु भाव जोड़ी पारुनु किंतु कहू कौन 14 विराट घाटी अस्त्रागार को ऊपर सैन्य मारियो ना मारियो किंतु तार ठिकाना ताकर सैटेलाइट अच्छी ना नहीं तमर सैटेलाइट हूँ त्रिनेत्र तम थे पूरा ब्रह्मांड सैटेलाइट हूँ त्रिनेत्र किंतु तमें जाग्रत कर जाग्रत करना तेणुक तुम निजक निजे खेला जाओ खंड प्रलय ठाकुर से ठाकुर
ହେଲା। ଠିକ ଅଛି।